ขี้กวนอตาสะดุตะสีคูอะสะบุตเตติเลตะสีลุยดอเลซออาซาเกซอปาตะสีคูนิตะนีเนอิสราเอลซอปาบาชาเนเลทอดายูดาดอเตรามาดิโซอะกะตรอปวาเลทอดอเฮนูเลยูดาซอปาอาซาอาอูลอดอซออาซาฮีเนคลูซิโอดอทูโอลเวโอเลยัวอชีอปาโพอบูดอเลซอปาอชีอปาโพอลอบูดอเฮยูเวซูซูรีซอปาเบฮดาเลอาโอเวซูเวเลดามิเซอบูดอซิเวดาดาเอลอออลอโอเวดอยาดอนาดีเยปาดอนปาซุเนลอกวากวาเยเฮยูนาเลคลูซิโอดอทูโอลเวโอลอဒေါ်မဟာဝနတာအလောအလောဒေါ်ဣသရီလာအစောပါဘာရှာဒီသောအကဟာထောကွေလေယူတကေဒေါ်စောဘီဟဒာဒုကနာစောပါအာစာအကလူဒေါ်မလောအပွားသုမူအခုတဖထောတာဣသရီလာအဝေတဖဒေါ်ကလောကွေဤယူဒေါ်ဒါဒေါ်အာဘီလာမေဒေါ်နာတာလီအဝေပဖို့တာခဲလလောဒေါ်ဒူးစောဘာရှာနာဟူဝဲဒေါ်ဓမ္မာတာလဲအတိရာမဏီဥကတော်ဝဲဒေါ်ပတိအတ္တမလောဒေါ်စောပါအာစာဟိနေယူဒခဲလေဒေါ်ပွားစုတော်ကွေရာမအလတဖဒေါ်အတိတဖလဲစောဘာရှာမဝဲလေအော်လောဒေါ်တီကိဘဒေါ်မိစပါလေအော်လောဒေါ်လဲအကတော်ဖဲနီဝါထီတာစောခနာနီဟဲဝဲစုယူဒအစောပါအာစာအူဒေါ်စီဘာအောမေနသနီနသလဲစူရီအစောပါဒေါ်တသနီဘာနသလေယွာနကဆာဘာဒေါ်စူရီအစောပါအပွားသုမူပူပလက်လဲနဆူပူလောဝါကူရှာဖိုးဒေါ်ပွာလူဘဖိုးမေပွားသုမူရောမူအိုဒေါ်လီကဟာဒေါ်ပွားကတိစုဖိုးအာကလေတမီဘာဘာသာဒေါ်မေနသနီနသလေယွာသတဒေါ်ယွာဟီလောကွေဝဲလဲနဆူပူလောအဂေဒီယွာမေဟာဝေဝတာလဲဟော်ခိုကလေဒေါ်ဘညာဒီသောအကပါစုသောသလဲပွာလဲအူတော်အသတော့ပလတော်အတဖအောနီလောလဲတန်နေတမီအကိနေမင်းနမတာကလောကလောလောမာသတိနေတော်ဒွေရှုညာနကူတော်တတုစုလောဒေါ်စောအာသာသတော်ပါပွားထီတာတကန်းနေဒေါ်ဒဲနီော်လဲခုတ်ဘူးလောအရေဒီဤအသတို့ထောစုစုကလဲလဲတန်နေတမီအခိုးလောဒေါ်လဲအဆဲကတော်ဖဲနေသောအစမကူမဝပွာလေပွာဝမူကလတ်ဖာနီလောတော့ကွာကွာတဘာခတော့သောအစတာခေါ်ချီတော့တာကတနီကွာကွာကွဲ့ဆလဲယူဒတော့ဣသရေလအစောပါအလီပူလောတော့သောအစကေစောပါသစီခွိနီတနီနီအခေါ်စားတော့တော့တာစားတို့တော့ဘာစားတော့လဲအပတာစားနီတခုပါရွာပါမေအခုကစီစရာတဖာတခေါ်လောဒေါ်စောအာစာမိဝဲတော့အပါတဖဒေါ်လဲအကဲစောပါလူစီတနီနီသီဝဲတော့ဒေါ်ပွားခုလောကွေော်လဲအတသွာခုတာဝဲဘူးလဲအခုလောဝဲလဲအော်တာဝဲလဲစောတာဝီအဝေဘူးဒေါ်ပလော်လဲလော်မီတပူလဲအပွဲဝဲတော့တန်နေမူပွားတူမာခခုတာသုနေမူအတမအကလူကလူဒေါ်ပွားစုကဲတာစုကဲဖတ်တူလဲအော်လောခိကွေနတာဆဲ့ဒိုတစီနွီအစဘတတိလေတစီခွီဒေါ်အဖိုးကွာဆောယေဟိုရှဖာကဲထောစောပါလဲအလောဒေါ်မာစုထောသထောတာဣသရေလလောဒေါ်ပပွားစုဖိုးတဖာလဲယူဒအဝေအိုဒေါ်ခိုဒူခဲလေဘူးဒေါ်ပလောပွားပွဲတာဖိုးတဖူးတဖူးလဲကောယူဒဘူးဒေါ်လဲဣပရေဝေတဖာဘူးလဲအပါမန်းနေဝဲလောဒေါ်ယွာဥဝဲဒေါ်ဆောယေဟိုရှဖာလောအဝေဒီပူအပါစောဒါဝီအကလေအခေါ်တိတဖာနေဒေါ်တခုဘဘာလာတဖာပါဒေါ်ခုယွာအပါကဆာဒေါ်လေဝဲလေအတမလိုအပူဒေါ်တမထွဲပါဣသရေလအမတာခီပါဒေါ်ယွာဒီဥဝဲဆုကလဘောမူလေစုပူဒေါ်ယူဒာခဲလေဟဲဆုခိုဖတ်တဖာစုဆောယေဟိုရှဖာဟုဒေါ်ဥဝဲဒေါ်တထုတတော်ဒေါ်တလာကပေါ်အားကလေးလောဒေါ်အသစုထော်ဝဲလဲရွာအကလေးဒေါ်သူကွီတာလောထော်ထော်တဖဒေါ်အရှိရန်တဖလဲယူဒဘူးလောဒေါ်လဲအကဲစောပါသနီတနီနီမဲလောပဒူဖတ်ဒူတဖစောဘေခာယီလာဒေါ်စောဘတ်တရာဒေါ်စောစကားရီယာဒေါ်စောနာသနီလာဒေါ်စောမီကာယာ
ดิโซอากาศโลตาเลยูดาอเวปูนี่ลอดออุดออนี่วาเลวีพูดปะซอชมายาดอซอนซานียาดอซอสบาดียาดอซออาซาเอลาดอซอชมีรมูดอซอยูนาธาดอซอโดนียาดอซอโตริยาดอซอโตอโดนียาวาเลวีพูดปะดออุดอออเลปวาลิตาดอซออลิชมาดอซอยูฮูราลอดอตุโลตาเลยูดาปูดอยวาลิตาซูตาซออุดอออดอเลวีวอตาเลยูดาเวเคลปูดอตุโลปวากอมูลอดอตาปลียวาลอบาเลกอตปาอปวาบอมูโพเลอออวัตรียูดาดอตะดิซูบาดอซอยูฮูชะพะบาดอปวาเลปวาพลิสตาพูอคลาตปาเฮโซโคปาซูซอยูฮูชะพะโอดอฮีซเวอซีดอปวาเอริพูเฮโซเนออเลซูดอเมตเลตปาซูพานุยกะโทนุยกียาดอเมตเลพานุยกะโทนุยกียาลอดอซอยูชะพะดูโทดูโทดอติตุดอเวตาปะพูตาเลยูดาปูลอดอมาโทตาอากะเลเลยูดาเวตปาปูดอปวาซูโพดอปวาดูซูโอเวเลเยรูชาเล่ปูลอดออาอีเมอะตาวีดีอะปาชีอะซูเลยูดาคลาปวาตะกะทูอะคูตปาซออาดะนานาเมตาคูดอปวาดูซูโอดออแซกะลอลอดอตาคูคีกาตกาซอยูคานาดอปวาคีกะลอฮอกลาอูดออลอดอแซกะตกาซอซิกรีอะโพควาซออามาเซียและอะฮีลอดาซะเลยัวดอปวาดูซูอูดออคีกะลอลอดอเลบียามีอะคลานีปวาดูซูซออาลีดาดอปวาอูดอซุกเวดอคลีดอกะโดตะพาอุดออคิกะลอลอดอคิกะตะกาซอเยโฮสบะดอปวากะเตกะโดอสะเลดิดาโกอุดออตะกะลอฮอกะลาลออเวสิตะพานีโอคุซอปาลอเลเนเมญญาวาเลซอปาปาเวเลวีอุดอคุดุตะพาเลยูดาดอปิญญาบูโอเวลอကီကွေနတာဆဒိုတစီခောအစဘတဲတလေတစီလူဒေါ်ဆောယိုရှဖာအဝဲဒေါ်တာထုတာတော့ဒေါ်တာလာကပေါ်အာကလေဒေါ်ဒေါ်သူဒေါ်သောဒေါ်ဆောအာခလောဒေါ်လေနီတဖာအလောခီနေလဲလောဝဲဆူဆောအာခအိုလဲရှာမရီအပူဒေါ်ဆောအာခမစီသိုးဒေါ်ဂောဖီလဲဝအာကလေဒေါ်လေပွားဝမူလဲအိုဒေါ်အောဂောဒေါတာစာတော်ခီဒီဆိုအကလဲထော်တော်အောစူရာမိုကီလာအာနီလောဒေါ်ဣသရေလအစောပါအာခစီလေယူဒာအစောပါယေဟိုရှဖနကလဲတာတော်ယာစူရာမိုကီလာအာနီယာဒေါ်စီဆေအောယေဒာယီယမတာဒီနာဆိုနီဒေါ်ယပွားတော်မူဒီနပွားတော်မူအဆိုနီဒေါ်ကိုအိုဒေါ်နာလဲတာဒီစုအပူလောဒေါ်ဆောယေဟိုရှဖစီပါဣသရေလအစောပါကြည့်ကွာလာလေယွာအကလူကထာလဲမူမစားတနီတကေဒေါ်ဣသရေလစောပါတုအဖိုရိုပိုဝိတဖဘွာလူကီယာဒေါ်စီပါအောပပလဲထော်စုရာမိုကီလာဒီဆိုပကဒုတပကဘာဦးလေဒေါ်စီဝဒလဲထော်တကေအဝေဒီယွာကဟေလောကွေအောလဲစောပါအစုပုလောဒေါ်စောယိုရှပါစီဝဒယွာအဝီတူလဲပါဖဲဤတကာကဒီသောပကတိကွာအောစေကွာဒေါ်ဣသရေလစောပါစီဆဆောယေဟိုရှဖာဘွာလဲပကတိကွာယွာလဲအောဥဒီတကဆောယိမလာအဖိုးခွာဆောမီကရလောဘာသာဒေါ်ယသဟီအောလောအဝေဒီတကတူတာဝေလဲဝီအကလုလဲယေဂီကလုနော့တဘလောပါမီတာအကုဘလောဒဲလောဒေါ်ဆောယေဟိုရှဖာစီဝဒမောစောပါအသုတစီဒီနေတကေဒေါ်ဣသရေလစောပါကုနေပွားဒီဒီတကဒေါ်စီဝဒလူဟဲဆောယိမလာဖိုးကွာဆောမီကာယာခိခိတကီဒေါ်ဣသရေလစောပါဒေါ်ယူဒာစောပါယေဟိုရှဖာကာယာဒေါ်စီနောတကလည်းအလောပစုတကလည်းအလောပစုလက်တာအလောဖဲတာလဲနူဆူရှာမရီအပေတော်ပူနေဒေါ်ဝီခဲလကဒူတာလဲဝီကလူလဲမေညာလောဒေါ်ဆောကနာနာဖိုးကွာဆောစီတကီယာတကတီနောထတဖလဲအောဒေါ်စီဝဒယွာစီဒီနကဘလပွားစုရီပိုလဲအဝဲဤဒီနမလဲအော်လော
ดอวีแคลเนกโตตาและวีกลูดิเนโซดอซิเวดาและทอสูรามูกิลาดอบอทอญอทอร์กีอเวดียวากะฮีลอกุยเวเลซอปาอสุบุลอดอกลูแลอเลกุเนซอมีกายาตกานีกโตตาดอดอซิเวดากวากวาวีตะพาตากโตเมตาเวเลซอปาอะเวและอัทาโคตบูคอลอမောနတာကတူကမာသာဒီပွားကလာတကတာကတူအစွနိဒေါကတူတာရီတကီဒေါစောမီကာယာစီဝဒာရွာမူဝဲနိဒါလဲရွာစီပါယာနိယကကတူတာနိလောဒေါဟေဝဲစုစောပါအူဒေါစောပါစီဝဲစောမီကာယာဘဘလဲထောထောတာရာမိုကီလာဒီစောပကဒုစုဟာမေယဘအူလေဒေါစီပါအောလဲထောဒေါဘောထောညောထောတကီဒေါ်တာကဟီလောကွေဝဲသုသုစုဘူးလောဒေါ်စောပါစီပါအောဒီစောငကစီပါယာထဲတံမီတာတော်လေရွာအမီနေယပဒုဆိုနာပွေဘလောလေဒေါ်စီဝဲတာယတိပါဣစရလခဲလေလောပရီလောပရာလကဆေလိုဒီစောလေအပွားကွာစုတူပါစုနေဒေါ်ရွာစီဝဲတာအဝဲစီတပါဤအက္ကဆတူပါမောပွားကေကေတကာစုရှိတာဝဲတကာစုရှိတာဝဲမှုမှုတကေဒေါ်ဣသရီလာစောပါစီပါစောယေဟိုရှဖာယစီပါနာလဲအတကတိုးပါလဲဝိယကလုလဲတာဂီလဲယေဂီပါမေလဲတာအဲနီတမီပါဒေါ်စီဝဲတာမာသာတိနေတော့ဒုကနာယွာအကလူတကိယတိပါယွာရှင်တော်လဲအလောပစုဒေါ်မူကိုအသိမူရောမူခက်လက်ဆက်တယ်လဲအခဲလဲအဆူထွဲတခေါ်ဒေါ်လဲအဆူစီတခေါ်လောဒေါ်ယွာစီဝဲတာမေမတာကလွဲနေဣသရီလာအစောပါစောအာခာဒီသောအကလဲထောဒေါ်လောခီလရာမိုကီလာအပူတကလည်းဒေါ်တကစီဒီဒေါ်တကစီဒီနီလောဒေါ်သတကဟဲထောဒေါ်ဆက်တလဲရွာမေညာဒေါ်စီဝဲတာယကလွဲနေအော်လောဒေါ်ရွာစီလဲအော်လက်မနူးတမီလဲဒေါ်စီဆဲအော်ယကလဲထောဒေါ်ယကကဲထောသကပလိကဘလာလဲအဝီခဲလဲအကိုပူလောဒေါ်စီဝဲတာနကလွဲနေအော်ဒေါ်မနေတာစီကောလောလဲထောဒေါ်မာဒီနေတကေဒေါ်ခဲကနေကြီးကွာကွာရွာပသကပလိကဘလာလဲနဝီခဲလေကြီးအကိုဘူးဒေါ်ရွာကတူတာအဲလဲနဂိနကလူလောဒေါ်စောကနနာဖူကွာစောစီဒကီယာသုဘူသဒေါ်ဒဲစောမီကာယာဘူဒေါ်စီဝဲတာဒီသောအကကတူတာဒေါ်နာဒေါ်ရွာအစဟတ်တော်လဲရာဖဲလေခောလေဒေါ်စောမီကာယာစီဝဲတာကွာကွာမြွတနီလဲနလဲနူလဲတက်လဲညာတတက်ဒီသောငကပခုစုနစနိငကသိညာလောဒေါ်ဣသရီလာစောပါစီဝဒဟိနေစောမီကာယဒေါ်စုကဒါကေယောစုဝေခုစောအာမှုဒေါ်စောပါဖိုးခွာစောယူအာအူဒေါ်စီစောပါစီဒီပပွားတရားဤလဲခုဘူးဒေါ်လူအော်လူအော်လဲတဏတာဖောကုဒေါ်တဏတာဖောတိဒီယဟကေမှုမှုတကေဒေါ်စောမီကာယစီဝဒနမေဟကိမှုမှုသပွားတော့ယွာတကတိုးပါတလဲရပါဒေါ်စီဝဲတာဘွားကောမှုစီဒုကနာကိုရတဲ့တကီဒေါ်ဣသရီလာစောပါဒေါ်ယူဒာစောပါစောယေဟိုရှဖာလဲထော်စုရာမိုကီလာအလောဒေါ်ဣသရီလာစောပါစီလဲစောယေဟိုရှဖာယေကမာလောစောယေသဒေါ်လဲနူလဲတာတုစုအပူလောမိမိနဲတာဤကာနေရတကီဒေါ်ဣသရီလာစောပါမာလောစောသဒေါ်လဲနူလဲတာတုစုအပူလောဒေါ်စူရိယစောပါမာလုအလီကာအခုတဖဒေါ်စီဝဲတာအတူဝေအစီဝေဒိတာတော်အော်တကြီးဒိတာထဲလဲဣသရီလာအစောပါတရာဟုတ်တကြီးဒေါ်ဒူးလီကာအခုတဖထီပါစောယေဟိုရှဖာတော်ဓမ္မာသလဲစီဝဲတာမေဝဲလဲဣသရီလာအစောပါလောဒေါ်ခါသဒီသောအကဒိတာတော်အော်ဒေါ်စောယေဟိုရှဖာကုထောတာဒေါ်ယွာမဆောအော်ဒေါ်ဒုခကွေအဝဲစီလဲအော်လောဒေါ်ဒူးလီကာအခုတဖထီဝဲလဲတမေပါဣသရီလာအစောပါတော်ဓမ္မာသလဲအခကွေရစတော့တလူလဲပါအော်ပါလောဒေါ်ပွာတကာခနဆုတာဒေါ်ပါလဲဣသရီလာအစောပါအသခုအစဲဒေါ်ဝဲတာစီပါလီကာအခုခခေါ်နဆူဒေါ်ဆုတော်ကွေရလဲပွာသူမူကလာတကေအဝေဒီယပတာဆက်ရလောဒေါ်တတိစုနေအာထော်လဲမူတနီးနေဒေါ်ပွားဝီစက်တဲ့စောပါလဲအလီကာဘူးထောတာပွားစူရီဖို့တူးမူဟာဒေါ်တူးမူလို့နေတော့ဒီဝဲတော့
ขี้กวยนอตาสะดุตะสีควีอะสะบดเตติเลตะสีเตดอยูดาอสอปาสอยโฮชะพะกีกีเวสุอะชิมุมุและเยรูซาเล็มบูลอดอปวาทีตาสอคนานีอะโพควาสอเยฮูและตะเกทออดอสีบาสอปาโฮชะพะนกมาเสปวาตะตอตะลูดอเอปวาและอะตะฮีวาเนียดาสะทอบานาและยวาเมญาလက်တန်နီခိုးလောဘာသာတော်တာအဂေတဖာနေဓာတိနေဝဲလဲနပူလောအဂေဒီနမဟဝောကွီအရှေရာတဖာလက်ကောဘူးဒေါနကတဲ့တော်လီနသနီးစုံနကခူးရွာလောဒေါဆောယိုးရှဖာအဝဲဆိုဝဲလဲယေရုရှလေဘူးဒေါလဲထော်ကတော်လဲပွားဝော်မူကလာလဲဘီရှဘာဘလဲကဆေဣပရဒေါဒုခါလောသဆူးရွာအပါတဖာအကဆာအူလောတော့ပါပွားစီညောကောလေတီယိုကောဘူးလဲဝေဥတော့ခုဒူလဲယူဒာဘူးကိုပလတဲ့တဝေပါတဝေလောတော့စီပါပွားစီညောကောသူမာတိလေတိလေနေကွာတကေအဝေဒီသူစီညောတလဲပွားကညောအောတမေပါမေလဲယွာအောလဲအိုဝဲတော့သူလဲစီညောတဘူးလောတော့ခဲကနီမောတာပရိယွာအိုလဲသူလိုတကေဘလောသူစတော့မာတာတကေအဂေဒီတာအမေဂေတာကွာမေမေဂေတာဟိနေကိုဖမေဂေတူဘတော်ယွာပက္ကစပါဒေါ်လေယေရုရှလေဘူးစေကောဇော်ယေဟိုရှဖပပွားလေဝီဖို့ဒေါ်ပွားလူတာတို့တဖဒေါ်ဣသရေလအပါတဖအခုတဖလဲယွာတာစီညောကောဒေါ်လေတာလူကောကောဒေါ်ကီကီဝဲစုယေရုရှလေတော်ဒေါ်မာလိုဝဲဒေါ်စီဝဲတာဒီဘာမလဲတာပလီယွာပူဒီလဲတိကလီတော့ဒေါ်လဲစစ်စတော့ပလော်ဒေါ်ဖဲဒါတလူကောတမီမီကဲဟဲဆူးသူမဲ့ညာဘာခါတော့သူတော့ပွဲလဲအိုဆူလဲအဝေဘူးလဲတာဆွေတော့တာဆွေအဘဆလဲတာဆူတာသောတော့တာမလူသူတာသောတာဒေါ်စီညောတာအဘဆဒီဘာဆူကီသောကီအောဒီဆိုအသူတမကမပါယွာဒေါ်တာသတ်တော်သူတပါစုဒေါ်သူတော်ပွဲတကေမာတိနေတကေဒေါ်သူတမကမပါတာပါဒေါ်ကွာကွာပွားလူတာတို့ကိုစောအမရိယာဦးဝဲလက်သူဖို့ကိုလက်ကရဲ့တပါခတော်ရွာဒေါ်ယူဒအပွားရှိဖို့ကိုစောယိရှမာအီလာအဖို့ကွာစောစဘာဒီယာလက်ကရဲ့တပါခတော်စောပါဒေါ်ပွားလီဝီဖို့ကကဲတော်ပဒုတဖာလက်သူမဲ့ညာလောပါစုတော်သူသတော့မာတာတကိတော့ယွာကူတော့ပွားအဂီလောခီကွဲ့နော်တာဆဒုခီစီအစဘုတ်တဲတူလဲသစီနွီတော့လဲတန်နေတဖာလောခီဓမ္မာသလဲပွားမိုးအဖို့တော့ပွားမှုဖို့တော့ပွားမှုနာဖို့ဦးတော့အစီတဖာဟဲဝဲဆူးဆော်ယေဟိုရှဖာအူဒီဆိုအကဒိတလောတော့ပွားဟဲဝဲတော့ဒိနေဆောယေဟိုရှဖာတော့ရှိဝဲတာပွားဝော်မူဖတ်တို့ဟဲထောတန်းနာလေပေါ်လေဝါဘခောလဲအဒုကွာကွာဝဲလေခါခဆူတမာဘူးအဝဲနေမေအေကီဒီတော့တော့ဆောယေဟိုရှဖာပလီတာတော့ခါသဒီသောအကခူးရွာလောတော့ကိုထောတာဒူတာအောလဲယူဒဖိုခဲလေကလာလောတော့ပွားယူဒဖိုအိုဖိုရုဖိုဒီသောအကခေတာလဲရွာဒေါ်လေယူဒအဝေခဲလန်နေဟဲခူးရွာလောဒေါ်ဆောယေဟိုရှဖာဆက်တယ်လေယူဒဒေါ်ယေရုရှလေအတောဖို့ကလာလဲရွာရှိဘူးလက်တာရသောအမေညာလောဒေါ်စီဝဒါရွာပပါကဆာနမေကဆာလေမူခိုတမေပါဒေါ်နပပွားကလူတဖာလေဘောမူခဲလေတမေပါဒေါ်တာဆောကမောဒေါ်တာရီဘာဝဲလနစုဘူးဒေါ်ပွားပါဆက်တဲ့သထောဒနာတူပါတမိပါနမိပက္ကစားလဲအဟောတော်ကွီဘွာလဲအူဝဲဆုဝဲလဲကိုရီအပူလဲနပွားခေါ်မူဣသရေလအမေညာဒေါ်ဟီလောဝဲလဲနတီနစကိုဆောအဗရာဟခရိယသလောတူလောယုတမိပါဒေါ်ပွားအူဝဲဆုဝဲလဲအပူဒေါ်သုနေနာလဲတာလောဆောစရီလဲအပူလဲနမိအဝဒေါ်စီဝဲတာနာအူဘောဦးကြီးဒါစီညောဝေဒါသီသတုဝေဒါတာဝီလောတုဝေဒါအဲမေဘပွားဒေါ်ပစက်ထလဲရှိယမေညာဒေါ်လနမေညာ
อเวดีนมีโอเวเลชีอะปูดอกโกตนาเลปะบัตากูตาวอเพมุดอนะกะดุกะนาดอมาสเตอร์ตาลอดอกเคกนีอีกวากวาปวามูพูดอปวามูอาพูดอปวากะเซซีอาพูเลเนตะฮีอิสราเอลเลนูเลอะคลาเพอะเฮทอเลกอเอกุปตูมิมิขัตริเวเลอาอูดอตมะฮะโกบาออบากวาเมอเวสีฮิกะปวาดิเลอเวดีเฮลีดิโซอะกะฮอทอกุยปวาเลเนตานิซาปูเลเนตุนิซาปวาลอปะกะซาเอเนตะซิญอออบาอเวดีปะวีปะบาตโอบาเลปวาโกมูผัดโดอเมญาเลอะเฮทอดาปวาอีบาดอปกมาดิเลดิเลนี่ปะตะสิญญาบามิมิปะเมโอเวสุโนโอลอดอปวายูดาโพเซตเลยัวอเมญาเคเลโอดอพูสิดออโพอมาดออโพดิโพซาลอดอปวาเลวีโพซอมัตตาเนียอโพควาซอยีเอลาอโพควาซอบนายาอโพควาซอสกาเรียอโพควาซอยาคัสเอลาเลซออาซาอโพควาอคลาตะกานีယောအသဟဲလော်လဲလိုလက်တောက်ဖူကလာဒေါ်စီဝဲတာကရေယူဒဖိုးဒေါ်ပွားအိုဝဲဆုဝဲလဲယေရုရှလေဘူးသွဲတာဒေါ်နေတာစောပါယဟိုးရှဖာကနတကိယောရှိပါသီတီဘလိကြတကိဒေါ်ပါယူတာလဲပွားကုန်မှုဖတ်တို့ဤအခိုးတကိအဝေဒီတာတိစုနေတမေပါစုတာပါမေယောတာလောခဲဝော်တနီးနေလဲလော်စုအိုတကိကွာကွာဟဲ့တော်ဝဲလဲစီအစုခုဒေါ်သုကတိနေော်လဲထီကလိုဖိုးအကတဲလဲပွားမှုကနေယရူအီလာအမေညာလောသီတတုစုပါလဲတာဤအပူပါပါဆက်တဲ့သုသဒေါ်ဆက်တဲ့ဒေါ်ထိပါရွာတာဥကေခော့ကေဥဒေါ်သီတကေယူဒာဒေါ်ယရုရှလေစီဘလိတာတကေပယုတာတကေခဲခေါ်ကိုနေလဲထော်စုအာဥတကေအဝေဒီရွာဥဝဲဒေါ်သုလောဒေါ်ဆောယောရှေပါစုလောခုစုဟောခုဒေါ်ယူဒာဖိုခဲလေဒေါ်ပွားဥဝဲဆုဝဲလေယေရုရှလေဘူးစေတဖာနေထိုလောပေါ်တာလေရွာမေညာဒေါ်ဘူးထောဘတ်ထောရွာလောဒေါ်ပွားလေဝီဖိုလေပွားကခဖိုအကလာဒေါ်လေပွားကိုရာဖိုအကလာစေတဖာဆက်ထစီထောပဇေရွာဣစရီလာကဆာလဲသောဖတ်ဒူလဲတာထောထောနေလောဒေါ်မူစီထောနေရဲဆက်ထဝောဝောဒေါ်လဲထောစုပွားမူကနေတကိုဒေါ်တူအလဲထော်တော့ဇော်ယိုးရှဖာဆက်တဲ့တော့စီဝဲတာကနာယကလူတကိယူဒဖိုးဒေါ်ပွားအိုဝဲဆွဝဲလဲယေရုရှလေစီနာကေယွာတုက္ကဆာတကိဒေါ်သူကူဝဲဆွကလောနာအဝီတဖာတကိဒေါ်သူကဘော်ထော်ညော့ထော်လောဒေါ်ကုလောသတ်တော့ပွားဝော်မှုဝီတော့ပပွားသဝီယွာဖိုးဒေါ်ပွားလဲအကစီထော်ပတဲ့တာဆောစရီအခိယလာပဲအလဲထော်လဲပွားသူမူအမညာဖတ်မှုတော့စီစီထော်တွေရွာတကိအဂေဒီအဘလူးဖိုအိုဝဲလော်ဆူလော်ထော်လောဒေါ်အဆာကတော်လဲပွားဥသောတာဒေါ်စီထော်တွေတန်နီရွာပါတာအိုခုစုထော်တာပွားမှုဖိုးဒေါ်ပွားမိုးအားဖိုးဒေါ်ပွားကဆစီအားဖိုးလဲအဟဲထော်တာယူဒာဒေါ်ဝဲစီပါတာတော်လောဒေါ်ပွားမှုဖိုးဒေါ်ပွားမူအဖိုးဆက်တဲ့ထောတာပွားအဝဲဆွဲလဲကဆစီအာဒီသောအကမာစီကွီဒေါ်မဟာဝောကွီအော်လောဒေါ်တီအမန်လဲပွားအဝဲဆွဲလဲစီအာတော့မဆဲလို့အသဒီသောအကမာစီလို့အသသကုတ်သကုတ်လောဒေါ်ယူဒဟဲဝဲစုတိုပတာလဲပွားမူကနေဒေါ်ကွာပွားဝောမူဒေါ်ကွာကွာအဝဲစီတဖန်နေမေပွားအဆုတဖန်လော်ခီလဲဟော့ခုဒေါ်ပွားတပူတဖက်ပါနော်တကားပါဒေါ်ဆောယဟုရှပါဒေါ်အပွားတော်မူဟဲဂူနေအတာဖို့တလီဒေါ်လည်းအကလားနေချီနေတာအာကလေဒါထုတာတော်ဒေါ်တာကုတာဆိုဒေါ်တာကရေကရေအလူတို့ပွေးတို့ဒေါ်ဘီကွေဝဲလည်းအတော်တာဝဲအာဒူးဆိုတော်တသိပါလောဒေါ်မေတာဖို့တလီအိုအားတော်ထဲတော်တာဂူနေသဲနီညာလောဒေါ်လွီနီတနီနေအိုပိုရိုပိုလည်းကဆကဆုဗရာကလောအဝေဒီစီထော့တွေရွာမီဖဲနေလောမာသတိနေတော့ဒါယူဝဲတာလော်နေအမီလဲဗရာကသူမှုစာတနီဤလောတော့ယူဒာတော့ယေရုရှလေအပွားကညောကေကေဝဲကိုကတဲ့တော့ဆောယေဟိုရှဖာဦးလဲအမေညာဒီသောအကကေကေစုယေရုရှလေအိုတော့တသခူးလောအဝေဒီရွာတူသခူးော်လဲအတူရတာအဖို့ခုနေလော
ดอเฮเวสูเยรูชเลอูดอทอตูดอตนาดอเควสูยวาชิโลดอดูกอร์ปานีอปวาบอมูโพนาฮูเวเลยวาดิตาดออิสราเอลอดูดาดอตาปลียวาอูเวเลอลูโลดอซอยูชปาอบอมูโอบุยกะลาโลอเวดีอักษาฮิโลออเลตาโอบุยวัตรีเวโลดอซอยูชปาเกซอปาเลยูดาอพโคดอเลอเกซอซอปานีอตาปวาเทซิเยนีดอเกซอปาเลเยรูชเลปูเนคิซิเยนีโลသောအမောအမိမေနောအာစုပါသောရှိလခီအဖိုးမူလောသောပိုအပါသောအာစာအကလေဒီသောအကမတာရီလဲရွာမဲ့သောတခကပါသလဲအဝဲနေပါမိမေတမဟာဂောဘတာအလောထောထောဘသောပွားဂောမူတကတဲ့တော်ဒီပါသလဲရွာအပါတပါအက္ဆာဂောဘသောတာဦးလောတဲ့ဘခသောသောယေဟောရှေဖာဒါခေါ်တိတော်တာကတဲ့နိကွာကွာကွဲသလဲသောခနာနီအဖိုးခွာဇော်ယေဟုအလီဘူးလဲအဝေကလိုအဝဲလဲဣသရေလသောပါအလီကွဲ့နော်တာပူလောဒေါ်တာတဖာနီအလော်ခိနေယူဒာသောပါဇော်ယေဟိုရှဖာဒေါ်တီဒေါ်တကိုဒေါ်ဣသရေလသောပါဇော်အခါစီယာလဲအမတာတတော်တလိုပါလောဒေါ်ဒေါ်တီဒေါ်တကိုဒေါ်အောဒီသောအကမဲလောကဘောစုတာရှိလောဒေါ်တီကဘောလဲဣစီယုကိဘေပူလောတော့ပွားမရိရှာဖို့စောဒုဒဝါအဖို့ကွာစောအလာဇာတကကတုတာလဲဝိကလုထောတာစောယိုးရှဖတ်တော်စီဝတာမင်းနတော့တီတော့တကုတော့စောအခါစရာတော့ယောမဟာဝောကွီလီနတမာလီတော့ကဘောဟာဝောတော့လေဝဲစုတာရှိတသေးပါ